kashen gete wa nudi de aka tuwa dungan nuno o witin kolbitin kolbitin mali mali ba ko mali ba ko kolbitin garu nun simbe ka tushi di isner sinargera oji kesan oji kesan argera isne chu mama hai je hai di me hai di mama ka ku kwase ka ku goli goli dan kwase ta wacci sar ufti afra tu gajir amma she sibra ge sutti natti ergini ha da dabdu na fu ete tete ke si dia amma she sibra ge sutti wayola agacci dagte fudu dagte as ufti baka da dabde mucanko haftu ga haftu ko da dabde na jara da dabde shen har kan fudu ufte har kan hingubde go uno ngubde hingubde ko ha duftu ngubde ko na kasi kasi na kasi amma sai ki debe kwasi dake ma koi sibra hagesu ufte furachu afi furate mukomoki la baba si jetiga Jenar kanida wayo kwasin ana bira ufte gar furachuda mamma itina ana bira mo mamma kuno kwasi ak fur isi mar ma to kwatuk tu jira harkan jalqaber arsenal stand for bridge jalqabe elak malia manchester arsenal mine alaba oromo fakata kubichi qabso nirati jirti kallachi bulusma irajira ade lionel messi hazard cristiano ronaldo rr hazard ara filamini Filamini. Hazard. Come on, guys. Come on. Where are you go? What's your name? Daniel. How old are you? How old are you? Amarinya tichelalle. Senta amati no. Senna yakvil tamari ne. Kot bab. Kabi. Demte bab banta fi send. Manya shandifa. Ronaldo nta kwale? Ronaldo nta kwale? Messi nis. Lionel Messi. ኳታ አትችልም ሶይ አርሰናል ተጫዋች ነበረች ከአርሰናል ሜዳ ነው ከኡልትራ ከእንትን ከኤምሬትስ ሜዳ ነው የመጣችው ከኤምሬትስ ነው የመጣችው እሷ ኤምሬትስ አርሰናል ክለብ ታውቀዋለህ አርሰናልን ታውቀዋለህ ከአርሰናል ተጫዋች ማንን ነው የምታውቀው አርሴማ አታውቀውም? ኮንን አንቀበው ምናፍ እኔ እኮ የማንቸስተር ጠበታ ማንቸስተር እንትሮ
እስቲ ጅራሙ አነቱ ረደንዳ ደብጥ ባጥ በእኙ አከደ እኙ አከደ እንደው ኢሳን ኑፋ ሙርቴሰን ኮመንቲ ዳን ሙርቴሰ እኙ ጥባጥ በአከደ እንደው ህርግታት ቶክ ቶክ ዲዳ ኢሰዲ አፍርነና ኳሲን ዘገሩ ሽንጀ ጀሜ ቶኮ ዩሩ ኩቱር ህርግቴ ከና በቃ እንደንደው ማ እንደንደው ስፖርት ቶኮ አፉር ሻን ቶኮ ላማ ከድማ ስፖርቲን ደበላ ማለት ላማ ሳዲ አፉር ለንደጠብ የከነዩ ጀርጀር ቶክ ኤ አማድ እስሪት አፉር ጀዳም ደቂቃ ተቆብቻ ሲነፋ ስፖርት ቶኮ ኒው ስፖርት ዚስ ኢዝ ኒው ስፖርት ፎር ቺልድረንስ ኤንድ ውመንስ ፎር ቺልድረንስ ኤንድ ውመንስ ከና እኮ ጂምናስቲክ ምን ቤኩ ኩፍተ ቶሽ ሂኩባሪ ኩባ ነንደጠበ ከም ጀቴቴ ሲባባል ባባ ፈርደ ረሸረ ጅርት ባብሾ ካየት ደርቀቤረ ጅራን ተራሳችሁዳ አኒ አርጊተኒ ገራገሩማ ካንኮፍ ጅራ አኒ ሙጫባዴ ስፖርት ወጀ እኒሞ ሰበበ ቦርጪ ትጉደቴ ቆባ ወጀተ ስፖርት ወጀተ ኤላ ካና እጩ ሚዳ ጉዳ እርሰ ቦርጪ ጋውቲ ሄርሙይና ሚዳ ጉዳን ካና ጉኖ ያዮ ኦፊየተን እርሰ ቀላሳ ተሩሞ አኒ ዋነ ነርገራ ሲንጎርሳ ከሚዳምተን ይንበርባዷል አችረት ለ ሂንደደቡ ኡጋዱበቹ ዳቢ ኩኖ አንካ ኩባ ደን ስፖርት ወጅ ኢኒገሩ ሂንደንደው ማልጎ እሂ ከናፉ እርሰ ሸንቃጣ ቀላሲ ተሩማ በቃ ወጂ ዘዘነለ ሂንደደው ስማ ሂንቻማቻ ማሸለ ግዘሪ ወጠር ወታዳ ትንማን ባርሁ ዘነት ነው ያከምት ሐራይ ጋያቹዳ ሰጆሉማ ከኛቹዳ ሰቦቆሎፊ ሚሽንጋ ለገ ጣፊት ዱበርቲ ኮሞኮም ነው ጆሌ ኖሮቹዳ ሜንታ ከረሚላ ነገር ኡንጉንዱር ባጅራይቹ አንገሩ ኡንጋተሙ እንጃለ ኡንጋተሙ አማሜንታ ጨብስተማር ለሲ ኡንጋዳ ለካሜራ ማረት ሰርፊን ካደው ዘዱሪ ሜንታ ተጨብሰን ቤት ሙጫ ب
ባቡሻ ጎበዝ ካቡጣጂ ደዚ የሮኑ ከነ ወደ እስሩ አከቲ ማሪ ማ ሙጫንከኛ ንት ኮልፊት ማል ባባ ከት ኮልፊት ባባ ባይድ ባባ እቺ ደዚ ኮልፊት አጃይ ማም ማኒ ማም እጋ ኮማ ቬክተነ ቾዳ ጆለን ከስማቶ ጆለና ነከኛ ገረወለጋ ወገረወለጋ ዲያ ከስማስ ሞ ከስማና ነው ሻዋዲያ ቾዳ ከረሜላዳን ኡንጉን ጅራቾ ቄሩ ማከኛ ተቾዳ የሮ ቄሩ ማከኛ ኑንገነ ቾዳ ሩሙን ዱርባ ጅርቲ ባብጆ ካኩኑት ጎልፊዲ ዋይ ኡንጉ ኦዴሲና ሙጫንግኒ ቃንጫሬ ራይቲ ዋምባ ኤኑ አርጊቴ ቾ እዘብቻ ነቲ ሙጫንጉ ሰረዶ ካነ ጎኑት ነርጊቴ ቾ ዋንዱማ ኦስኩ ዳማሌሽ ሂምቤክቲ እና ሁሉ አርጊት ይገረ ሙጫንገል እና ማራኩማል ከው ደት ጓይ ደሩ አሳከነን ጎል ሱበርባ ሱት አኔ ከሰ አኔ ሱኩማኒ ሀርማጀላቾ ዲራ ዲራ ሙጫንት ኮልባዲ ባውሻዋይን ካኩሽት ኮልቢ አንገሩ ጅራ ታስ ኡንጋተማይ እንጃለጥ አጨለማይ ማስመንገተም ይትባር ኢሱም ከረሜላ ነን ኢሱም ማከስካ አይን በቃ ኪ ሲንዲው መጥመ ሞቆሙ ጋር መጥመጥ አን ጓድበቱ አፍሰንጃል ማ ለነክን ድርጓ በቃ ድርቃ መደሞ ገሩ ሞኮርት ላይ ታንጋ ፍንስ ጋር ሱም ሱም አራቲን ባር ሲ ብረቲን ባር ሃተው ገሩ ማለት እንጃል ሙማ ማለት አቶ አከሚ ያን ነው ከኛት ጆልማ ገና ወገኩ ደኒ ምናምን ካስተ ጆልን ከረሜላ ነው ዋን ዋን ወንገተኒ ፊ በይከማ አደ በቃ እና ኡንጉን ባይነ መተለ ኡንጉን ድርባ እንመንታ ከረሜላ ነው ወንገተኒ ባይነ መተለቹ እጋ አንገሩ እንጃለጡ እንጃለጡ በቃ ማፍቴ ነው ካናው አመ ዲዴራ አይቹ